ສະຫວັດດີທັກທາຍຈ້າພີ່ນ້ອງ ມາຈ້າພີ່ນ້ອງ ມື້ນີ້ໄດ້ເມນູຕົ້ມຈືດແຕງຈ້າພີ່ນ້ອງ ຕົ້ມຈືດແຕງຍັດໄສ້ຈ້າພີ່ນ້ອງ. ມາ ນ້ຳເຮົາກໍເດືອດແລ້ວພີ່ນ້ອງ ນີ້ແຕງທີ່ເຮົາຍັດໄວ້ນະພີ່ນ້ອງ ນີ້ ດຽວເອົາໝູລົງຊະກ່ອນຈ້າພີ່ນ້ອງ ໝູທີ່ເຮົາໝັກໄວ້ ນີ້ລົງຊະກ່ອນ. ໂອ້ ເນາະ ອັນນີ້ເປັນໄສ້ມັນທີ່ເຮົາໝັກໄວ້ພີ່ນ້ອງ ໝູສັບເນາະ ທີ່ເຮົາໝັກໄວ້ທີ່ມັນເຫຼືອຈາກຍັດໃສ່ແຕງຈ້າພີ່ນ້ອງ ເຮົາກໍມາເຮັດເປັນ ປັ້ນເປັນກ້ອນ. ມາຈ້າພີ່ນ້ອງ ນີ້ຈ້າ ທີເດັດຂອງເຮົາ ແຕງຈ້າ ເອົາລົງໄປເລີຍພີ່ນ້ອງ ນີ້ ລົງໄປ ໃສ່ຮາກຜັກຊີນະພີ່ນ້ອງ ມັນຈັ່ງຫອມ. ຊິໃຊ້ເວລາຕົ້ມດົນເຕີບຢູ່ຈ້າພີ່ນ້ອງ. ອັນນີ້ກໍຈະປຸງກັບຊີອິ້ວຂາວນະຈ້າ. ພີ່ນ້ອງ ໃສ່ຊີອິ້ວຂາວຈັກໜ່ອຍ ນີ້ ປຸງສ່ຳນີ້ພໍແລ້ວຈ້າພີ່ນ້ອງ. ເຮົາໃສ່ຂະໜໍ່ລົງໄປແລ້ວເນາະ ໜ້ອຍໜຶ່ງ. ເນາະ ເຮົາກໍຈະຕົ້ມໄປເລື້ອຍໆ ຈົນແຕງມັນເປື່ອຍພຸ້ນແຫຼະຈ້າ. ຈ້າພີ່ນ້ອງ ໃສ່ອັນນັ້ນ ອັນນີ້ນຳພີ່ນ້ອງ ອີຫຍັງເຂົາເອີ້ນ ເຫັດຫອມເນາະ ມັນຈັ່ງຫອມພີ່ນ້ອງ. ຕົ້ມໄປ ຄ່ອຍໆຕົ້ມໄປເລື້ອຍ ຊິມລົດຊາດມັນກ່ອນຈ້າ ໄດ້ບໍ່? ໄດ້ແລ້ວພີ່ນ້ອງ ແຊບພໍດີເລີຍ. ເຮົາກໍຕຸ້ນໄປເລື້ອຍໆຈ້າພີ່ນ້ອງ ຕຸ້ນຈົນມັນເປື່ອຍ ຈົນເຮົາພໍໃຈພຸ້ນລະເນາະ. ຄລິບນີ້ກໍເອົາໄວ້ສ່ຳນີ້ຊະກ່ອນເດີຈ້າພີ່ນ້ອງ. ຂອບຄຸນຫຼາຍຈ້າພີ່ນ້ອງທີ່ມາຮັບຊົມເດີຈ້າ.